Arlor miqgaqlaqba, taqyaq dawr nae teu ma, aqtir daqpaq taef shir, နိုးထရတဲ့ အခွင့်ပေးတဲ့အတွက် ဘုရားသခင် ကျေးဇူးတော်ကို အထူးပဲ ချီးမွမ်းပါတယ်။ ဓမ္မမိတ်ဆွေများအားလုံး သခင်ယေရှုထံမှ ကျေးဇူးတော် ခံစားကြပါစေ။ အချိန်အနည်းငယ်ရတဲ့အခါမှာ ကျမ်းစာတစ်ချက်လေးကို ဖတ်ခြင်းအားဖြင့် အနည်းငယ် ခွန်အားယူချင်ပါတယ်။ 86 ခုမြောက်သော ဆာလံ အပိုဒ်ငယ် 15 ဖြစ်ပါတယ်။ အို ထာဝရဘုရား၊ ကိုယ်တော်သည် သနားစုံမဲ့တတ်သောသဘော၊ ကျေးဇူးပြုတတ်သောသဘော၊ သည်းခံတတ်သောသဘော၊ ကရုဏာနှင့် သစ္စာကြွယ်ဝသောသဘောနှင့် ပြည့်စုံသောဘုရား ဖြစ်တော်မူ၏။ အာမင်။ နှုတ်ကပတ်တော်အားဖြင့် တစ်ယောက်စီတိုင်း ဘုရားသခင် ကောင်းကြီးပေးပါစေ။ ဒီကျမ်းချက်လေးကို ကျွန်တော်အတွက် အများကြီး ခွန်အားဖြစ်စေခဲ့ပါတယ်။ ဘာကြောင့်လဲဆိုတော့ လူလောကမှာ လူတွေက သနားစုံမဲ့တတ်သောသဘော ရှိကြပါတယ်။ သို့သော် အစဉ်အမြဲ မရှိနိုင်ဘူးဆိုတာ ကျွန်မတို့ လူတိုင်း သိနေကြပါတယ်။ အဖြေရရှိကြပါတယ်။ ဒါပေမဲ့ ဘုရားသခင်ဟာ အစဉ်အမြဲ ကျွန်မတို့ပေါ်မှာ သနားစုံမဲ့တတ်သောသဘောနဲ့ ပြည့်စုံတယ်၊ ကြွယ်ဝတယ်ဆိုတာ တွေ့ရပါတယ်။ အာမင်။ ပြီးတော့ နောက်တစ်ချက်ကတော့ ကျေးဇူးပြုတတ်သောသဘော။ လူတွေကလည်း တစ်ခါတရံ သဘောကောင်းတဲ့ချိန်၊ တစ်ခါတရံ လူတွေ ကိုယ့်ပေါ်မှာ ကောင်းတဲ့ချိန် ချက်ချင်း ကျေးဇူးပြုတတ်ကြပါတယ်။ သို့သော် အစဉ်အမြဲ ကျေးဇူးမပြုနိုင်ဘူးဆိုတာ ကျွန်မတို့ လူတိုင်း သိနေကြပါတယ်။ ဒါကြောင့် ဒီသမ္မာကျမ်းစာလေးဟာ ကျွန်တော့်အတွက် အများကြီး ခွန်အားဖြစ်စေခဲ့ပါတယ်။ ထာဝရဘုရားဟာ အစဉ်အမြဲ မပြောင်းမလဲ ကျွန်မတို့ပေါ်မှာ ကျေးဇူးပြုတတ်သောသဘော၊ ကျေးဇူးပြုချင်သောသဘော၊ ကျေးဇူးပြုနေသောသဘော အစဉ်အမြဲ ရှိပါတယ်။ အာမင်။ နောက်တစ်ချက်က သည်းခံတတ်သောသဘော။ ကျွန်မတို့ လူ့လောကမှာ လူတွေက တစ်ခါတရံ ကိုယ့်ပေါ်မှာ ကောင်းတဲ့ချိန်၊ ကိုယ်သဘောကောင်းနေတဲ့ချိန် သည်းခံတတ်ကြပါတယ်။ သို့သော် ရေရှည်သည်းခံဖို့ဆိုတာ လူတွေရဲ့ အသက်တာမှာ မလွယ်လောက်ဘူးဆိုတာ လူတိုင်း သိနေကြပါတယ်။ ဒါပေမဲ့ ဘုရားသခင်ဟာ ကျွန်မတို့ ကောင်းသည်ဖြစ်စေ၊ မကောင်းသည်ဖြစ်စေ၊ လိမ္မာသည်ဖြစ်စေ၊ မလိမ္မာသည်ဖြစ်စေ၊ ဆိုးသည်ဖြစ်စေ၊ အစဉ်အမြဲ ကျွန်တော်တို့ပေါ်မှာ၊ ကျွန်မတို့ပေါ်မှာ သည်းခံပေးလျက်ရှိသောဘုရား၊ သည်းခံတတ်သောသဘော ရှိသလို ယနေ့လည်း သည်းခံပေးနေသောဘုရား ဖြစ်တယ်ဆိုတာ နှုတ်ကပတ်တော်အားဖြင့် တွေ့ရပါတယ်။ အာမင်။ နောက်တစ်ချက်က ကရုဏာနှင့် သစ္စာကြွယ်ဝသောသဘော။ ဘုရားသခင်ဟာ ကျွန်မတို့အပေါ်မှာ ကရုဏာနဲ့ အစဉ်အမြဲ ပြည့်ဝသော၊ ပြည့်စုံသော၊ ကြွယ်ဝသောဘုရား ဖြစ်သလို ကျွန်မတို့ပေါ်မှာ သစ္စာရှိသောဘုရား ဖြစ်ပါတယ်။ အာမင်။ ကျွန်တော်တို့လူတွေက တစ်ခါတရံ သစ္စာရှိကြပေမဲ့ အစဉ်အမြဲ သစ္စာမရှိနိုင်ကြပါဘူး။ လူတိုင်း သိနေပါတယ်။ သို့သော် ကျွန်မတို့ ကိုးကွယ်တဲ့ ထာဝရဘုရားသခင်ဟာ ကျွန်မတို့ပေါ်မှာ သစ္စာနဲ့ ပြည့်စုံသောဘုရား ဖြစ်ပါတယ်။ ကတိတော်နဲ့ ပြည့်စုံသောဘုရား ဖြစ်ပါတယ်။ ကတိထားရင် ကတိထားတော်မူသည့်အတိုင်း မပြည့်စုံဘဲ မနေသောဘုရား ဖြစ်ပါတယ်။ အာမင်။ ဒါကြောင့် ဒီမနက် နှုတ်ကပတ်တော်အားဖြင့် ခွန်အားယူကြပါတယ်။ ခွန်အားယူခဲ့ပါတယ်။ ကြားနာတဲ့သူ အားလုံးပေါ်မှာလည်း ဘုရားသခင် နှုတ်ကပတ်တော်အားဖြင့် တည်ဆောက်စရာအကြောင်း ဖြစ်ပါစေလို့ မျှော်လင့်ရင်း ဒီမျှလောက်နဲ့ ရပ်နားပါတယ်။ အားလုံးပေါ် ဘုရားသခင် ကောင်းကြီးပေးပါစေ။ အာမင်။